ଜୁହାର, ମୁଇଁ ବିକ୍ରମ, ଆପଣ ଦେଖ ମୋର ଗୋଟେ ଫ୍ରେଶ୍ ଭିଡ଼ିଓ ୟାର। ଆଜ୍ କୋରାପୁଟର ଦେଖ ନଜାରା, ଦେଖ କୋରାପୁଟ ଟାଉନର। ଖରା ଟିକେ କରୁଛେ ଭୟଙ୍କର, ମସ୍ତ ଲାଗୁଛେ ଏଟା। ପିଲାମାନେ ବି ଆମର ପୁରା ବାହାରି ପଡ଼ିଲେନ, ଏଟା ସଭେ ମାମୁଁ ବି ବାହାର ରେଡି। ସଭେ ଅଲରେଡି ରେଡି ହେଇସାରିଲୁନ ଏଟା। ଏନେ ଆମେ ଶୁଇଥିଲୁ ରାତିରେ, ଆଜି ଯାଉଛୁ ନାସ୍ତା କରମୁ ଆର୍ କଲେ ପଲାମୁ, ପାରି ଗାଡ଼ି ଘୋଡ଼ା ବସିବି ଦେଓମାଲି ଯାଉଛୁ। ଆର୍ ଆମର ଗାଡ଼ି ପଲେଇ ଆସଲା ଇହାଦେ ଏଟା ଦେଓମାଲି ଯିବାର୍ ଲାଗି। ଗାଡ଼ି ପୁରା ନା ବୋଲେରୋ ଏଟା। ସାରିଲେ କମ୍ ହେଇଯିବା ଭଳି ଲାଗୁଛେ। ଯୋଉ ଯିମା ଚାଲ, କି ଯିମା ଚାଲ, ଫେର୍ ଦେଖଉଛେ ସମସ୍ତଙ୍କୁ। ଆର୍ ଆମେ ରହୁଥିଲୁ ହେ ହୋଟେଲ୍ ନ, ରହିଥିଲୁ ହେ ହୋଟେଲ୍ ନ, ରାତି ରହିଲୁ। ଆର୍ ବସୁଛୁ। ଆର୍ ଦେଓମାଲି ଯାଉଛୁ, ଏଟାର ବାଟେ ଏଟା ନାସ୍ତା ଦୁକାନଟେ ଖୋଜୁଛୁ। ଆର୍ ଦଶହରା ମାସେ ବହୁତ ଗୁଲଗୁଲା, ଦଶହରା ମାସେ କିଛି ହିଁ ନାଇଁ ମିଲବା ଟୋଟାଲି। ମାନେ ଦଶହରା ଆମର ଯେନ୍ତା ନୂଆଖାଇ ମାଗର ଦଶହରା ହେନ୍ତା ପୁରା ସବୁ ଦୁକାନ ମାନେ ବନ୍ଦ ବୁନା କରିଦିଅନ୍। ତରସର ଗୁଟେ ଆଜ୍ଞା ଗୁଟେ ଖୋଲିଛନ୍ ଦୁକାନଟେ ଏଟା। ନାସ୍ତା ନୁସ୍ତି ଟିକେ କର୍ମା, ଖାଏମା। ଆର୍ ପଲାମା ଚାଲ, ଫିର୍ ଦେଓମାଲି ଦେଖାଉଛେ। ଆର୍ ଆମେ ପେଟ୍ରୋଲ ଭରିଦେଲୁ। ଦେଖ, ଏଟା ମାନେ ବାଇକର ମାନେ ଏଟା ପୁରା ବାଇକରେ ଟ୍ରାଭେଲ କରୁଛନ୍, ଦେଓମାଲି ଫେଲେ କେନେ ଗୁଟେ କରୁଥିବେ ଏଟା। ଆର୍ ଆମର ଗାଡ଼ି ଏଟା। ଆର୍ ବାଟେ ଅଟକିଛୁ ନା, ଦେଖି ପାର ଖାଲି ପାହାଡ଼, କେଡ଼େ କେଡ଼େ ପାହାଡ଼ ଦେଖ ଖାଲି। ଏଟା ସବୁ ବଡ଼ ବଡ଼ ପାହାଡ଼ ଦେଓମାଲି। ଆର୍ 2-3 କିଲୋମିଟର ଅଛି ବୋଲେ ସେ ଉପରେ ଅଛି ବୋଇଲେ ଲାଗୁଛି ଦେଓମାଲି ଏଟା। ଆର୍ ବଡ଼ ବଡ଼ ଖାଲି ଘାଟି ମାନେ ଖାଲି ଚଢ଼ୁଥିବ ନା ଗାଡ଼ି। ନୂଆ ଗାଡ଼ିଟିଏ ବୋଲେ ପୁରା ହେଇଯାଇଛେ, ପାରଫେକ୍ଟ ହେଇଯାଇଛେ ଏଟା। ବୁଝିଲ କି ନି? ଖାଲି ପାହାଡ଼, ସବୁଆଡ଼େ ଦେଖଲେ ପାହାଡ଼, ପାହାଡ଼, ପାହାଡ଼। ମାମୁଁ। ମାମୁଁ। କହ। କାଣା କହେବା? କାଣା ଦୁଇ ପଦ୍ କହ ତ। କାଣା କହେମି? କାହାକେ ଦେଖଲ କେ ରାତିକା କହ। ମୁଇଁ ସାପ୍ ମାନେ ଅଛେ ଦେଖଲି। କେଁ ସାପ୍? ସାପ୍ ହେଟା ମାନେ ଅଛେ। କେଁ ସାପ୍ ମାନେ ହେଟା? ସାପ୍ ମାନେ ବୋଲେ ମୁରକୁଣ୍ଡୁ ସାପ୍। ମୁରକୁଣ୍ଡୁ। मायला, बाबू भैया से डायरेक्ट बाबू, तेरा तो गेम बजाना पड़ेगा। ମୁରକୁଣ୍ଡୁ ସାପ୍। ଆମର ଆଡ଼େ କାଁ ବୋଲସନ୍ ମୁରକୁଣ୍ଡୁ ସାପ୍? ହେଣ୍ଡୁଆ। ହେଣ୍ଡୁଆ ସାପ୍। ହେଣ୍ଡୁଆ ସାପ୍। ବହୁତ ଗାଡ଼ି ବି ଆସୁଛେ। ଫେର୍ ଆମେ ଗାଡ଼ି ଥିରେ ବସିଗଲୁ, ଆର୍ ତାର୍ ନଜାରା ଗୁଟେ ଅଲଗା ଲାଗୁଥିଲା ଭାଇ। ଗାଡ଼ି ଥି ବସବା ଯିବାର, ପାହାଡ଼ ଯେନ୍ତା ଚକାଚକ ହୁଏ, ଡ୍ରାଇଭର ଡରବାର୍ ନାଇଁ, କିଛି ନାଇଁ, ବଁ ବାଁ ବଁ ବାଁ କାଟିନ୍ ଯେଡ଼େ ଯେଡ଼େ କନବୁରେନ୍, ବୁଆ ଗୋ ବାନ୍ତି ବୁନ୍ତି ପକାବାର କରି ନାଇଁ। ଆର୍ ପାହାଡ଼ର ନଜାରା ଦେଖି ପୁରା ଦିମାଗ ଖରାପ ହେଇଯାଉଛେ ହୋ। ଆର୍ ଫାଇନାଲି ପଲେଇ ଆସିଲୁ ଆମେ ଏଇଟା ଦେଓମାଲି, ଦେଖି ପାରୁଥିବ କଷ୍ଟମର ମାନେ। ଆରୁ ଟିକଟ୍ ଫିକଟ୍ କାଟି ଏଟା ଫାଇନାଲି ଆମେ ପୁରା ଦେଓମାଲି ପାହାଡ଼ ଉପରେ ଚଢ଼ୁଛୁ ଗାଡ଼ି ଥି। ଯେତେ ଦୂର ଯିବାର କଥା ଗାଡ଼ି ସେ ଡ୍ରାଇଭର ବିଚରା ହେତେ ଦୂର ନଉଛେ ଆମକୁ। ପୁରା ସୁକୁନ ମିଲି ଯାଉଛେ ଭାଇ ଏନକେ ଆସବାର୍ ଲାଗି ପୁରା। ହଁ, ଯେ ଯେ ବି ନାଇଁ ଯିବାର ତାହେଲେ ଭାଇ ପୁରା ପିରେ ଟ୍ରାଏ କର ଭାଇ, ବୁଝିଲ କି ଏନ୍ତା ଲାଗୁଛେ ଭାଇ। ଆର୍ ଗାଁକେ ପୁରା ଭୁଲି ଯିବ ଭାଇ, ଦେଓମାଲି ନ ରହିମି ବଲବା ଏନ୍ତା ଲାଗୁଛେ ଯେ। ହଜାର ହଜାର ଲାଖ ଲାଖ ଲୋକ୍ ଆସୁଛନ୍ ସେନକେ ଦେଖବାର୍ ଲାଗି। ପୁରା ମୁଡ୍ ଖରାପ, ପୁରା ଏନ୍ତା ନଜାରା ତାର୍ ଗୁଟେ ଅଲଗା। ସେ ପାଏନ୍ ପବନ ଯେନ୍ ଶୀତ୍ କରୁଛେ ଟିକେ ଟିକେ, ଲୋକମାନେ ଥିବେ, ଗୁଟେ ଅଲଗା ଗୁଟେ ମଜା ଯେ। ବାଇକର ପୁରା ଟୋଟାଲ୍ ମାନେ ସବୁ ଯେତେବେଲେ ଅଛନ୍ କିନି, ମଜା ଲାଗୁଛେ। ଲୋକ୍ ଫ୍ୟାମିଲି ଧରି ଯାଉଛନ୍, ଲୋକ୍ ସବୁ ନିଜର୍ ମା ବୁଆ ବି ଧରିକରି ଆସୁଛନ୍। ପୁରା ମତେ ତ ଭଲ୍ ଲାଗଲା ଭାଇ, ତମକୁ କେନ୍ତା ଲାଗଲା ଟିକେ କହେବ କମେଣ୍ଟ ଥି। ତାପରେ ଆମେ ଉପରେ ପୁରା ଯାଉଛୁ, ଏଇଟା ଆମେ ଦେଖ। ଆର୍ ଏଇଟା ପହଞ୍ଚି ଯାଇଛୁ ଆମେ ଦେଓମାଲିକେ। ଦେଖ, ବହୁତ ଟୁରିଷ୍ଟ ଅଛନ୍ ଏଇଟା ଇହାଦେ ମୋର୍ ପଛଆଡ଼େ। ଦେଓମାଲିରେ ପର୍ଯ୍ୟଟକ କାଣା ବହୁତ ଭଲ୍ ଲାଗଲା ଆମକୁ ଆସିକରି ଜାଗାକେ। ଦେଖ। ବହୁତ ଦିନ ସପନ ଥିଲା, 4-5 ବରଷ ହେଲାନ। କେଦାରନାଥ, କାଶ୍ମୀର ବି ପଲେଇ ଯାଉଛୁଁ, ବାକି ଆମେ ଦେଓମାଲି ଆସିକରି, ଲେକିନ୍ ଆକ୍ଚୁଆଲି କିନି ଡ୍ରୋନ୍ ନେଲେ ପୁରା ଫେଲ୍ ହୋ, ପୁରା ମତେ ଟିକେ ବାଧି ହେଇଯାଏ, ଏନ୍ତା ଲାଗୁଛି। ଆର୍ ସେଟା ଆକ୍ଚୁଆଲି ବଡ଼ ପର୍ବ ଯେନ୍ ହେଟା, ହେନକେ ଯିବାର ଅଛି। ଆରେ ରହେମୁ ବଇଲା ଲାଗୁଛି ରାତି। ଖାଲି ଅଛେ କି ନାଇଁ? ଖାଲି ଥିଲେ ବୁକିଂ କର। ତ କାଇଁ ବୁକିଂ କରମୁ ସେଟା? ଅନଲାଇନ୍ ଚେକ୍ କରମୁ। ସଡନଲି ବୁକ୍ ହେଇପାରବା। କେତେ ଦିନ ଆଗରୁ କଲେ ଏଇଟା? ଏଟା ଆଡଭାନ୍ସ କରବାର ଅଛି। ଆଜ୍ ସବୁଆଡ଼େ ଦେଖ ହୋ ମା, ପୁରା କାଣା କହ ତ, ସବୁଆଡ଼େ ଖାଲି କୁହଲା କୁହଲା ହେଇ ପୁରା ବାଦଲ ଢାପି ହେଇଯାଉଛେ ଏଇଟା। ପୁରା ମେଘ ଉପରେ ଠିଆ ହେଲା ଲାଗୁଛେ ଏଇଟା, ସବୁ ମେଘ ଉପରେ। ହଁ, ହେନ୍ତା ହେବା। ନମ୍ବର ରଖିଛ, ତାର କଥା ହେବା। ନମ୍ବର ରଖିଛ? 500 ଟଙ୍କା ଆଡଭାନ୍ସ ଦେଇଯା। ଠିକ୍ କରିଛ। 500 ଟଙ୍କା ଆଡଭାନ୍ସଟା ଦେଇଛନ୍ତି। ହଁ, ପୁରା ନାଁ କାଁ ଜାଣିଛ କି? ମୋ ନମ୍ବର ମୁଇଁ ରଖିଦେଇଛି। ହଁ। ହେରା କରବା, ସିଆଡ଼େ କଲେ ବି ହେବା। ତଳେ ଆପଣ ଯଦି କ୍ୟାମ୍ପ କରିଦେବେ, ଭଲ ରହିବ। ସେଠି କାହିଁକି ବୋଇଲେ ଟିକେ ପାଣି ବି ସୁବିଧା ଅଛି। ଯେ ପାଣି ତ ପିଇ ହବ ନାହିଁ, ଆଟଲିଷ୍ଟ ବାଥରୁମ୍ ୟୁଜ୍ କରିହବ। ସେଇଟା ହଉଛି ବଡ଼ କଥା। ଠିକ୍ ଅଛି। ନାଇଁ, ସେଟା ବି ବଡ଼ କଥା ନା, ସକାଳୁ ସେଟା ବଡ଼ କଥା। ବେଲା ଖାଇବାଟା ପଛେ ଦେଖୁନ ଖାମା। ଆଉ ଗୋଟେ ଭାଇ, ମିଳିବ। ଓ ଭାଇ। ନାଇଁ, ଡବଲ ମାନେ ସେଟା ଯୋଉ କ୍ୟାମ୍ପରେ ଗୋଟେ। ଆର୍ ଆମର ଫାଇନାଲି ଇହାଦେ ହେଇଗଲା, ଆମେ ଏନି କ୍ୟାମ୍ପିଂ କରମୁ ରାତିକା, ଯେନ୍ଟା କି ପୁରା ନାଇଟ୍ ଭିଉଟା ପୁରା ଦେଖାବାର ଅଛି। ବହୁତ ଦିନ କ୍ୟାମ୍ପିଂ ସପନଟେ ବି ଥିଲା, କ୍ୟାମ୍ପିଂଟେ ବି ଯେନ୍ତା ହେଲେ ବି କରବାର ଅଛି ଆମର। ଆର୍ ସେମାନେ ମାନେ ଏହା ବି କଥା ହଉଛନ୍ ସେମାନେ। ଆର୍ ସକାଲୁ ପରେ ଇଆଡ଼େ ପୁରା ସୂର୍ଯ୍ୟ ଉଦିସି ରାତିରେ 4 ବଜେ, ସେଟା ବି ଦେଖାବାର ଅଛି, ସବୁ ପୁରା ଦେଖାମି। ଗୁଟେ ଭିଡ଼ିଓ ତ ହେଇପାରବାନି କହିବା, ଲେକିନ୍ ଡବଲ ଭିଡ଼ିଓ ପକ୍କା କରବାର ଅଛି, ବୁଝିଲ କି ନି, ଲଙ୍ଗ ହେଲେ ବି। ଆରୁ ତ ଆଜି ଦେଖମା ଚାଲ, ଆଜି ପୁରା ଆର୍ ଆମେ ଯିବାର ପୁରା ସେ ଟିପି ପୁରା ଯିବାର, ପୁରା ପାହାଡ଼, ପୁରା ସେ ପାହାଡ଼ ପୁରା ଟିପି ପୁରା ଯିବାର ଅଛି ସେଟା। ଆର୍ ଆମେ ଆଜକା ଇଟା ଖାନା ମଗେଇଛୁ, ଇଟା କାଣା କି, ଇଟା କେନ୍ ଜାଗା ଯେ? ଦେଓମାଲିର ପାର୍କ ପୁରା ସବୁ ଏଇଟା ଖାନା ଇଟା ମଗେଇଛୁ। ମ୍ୟାଗି ମଗେଇଛୁ ଗୁଟେ 70 ଟଙ୍କା ଲେଖା ଏଇଟା ମ୍ୟାଗି। ଆଉ ଏଇଟା କେତେ? ଏଇଟା ବି, ହଁ, ଏଇଟା ବି 70 ଟଙ୍କା ଏଇଟା। ହଉ, ସେଟା। ନାଇଁ, ନାଇଁ, ଗୋଟେ ସୁବିଧା କରୁଛନ୍, ଟିକେ ଅଟକୁ। ଅଣ୍ଡା। ତମେ ନା। ଆର୍ ପାହାଡ଼ ଚଘବାର୍ ଥିଲା, ସେଥିର୍ଲାଗି ଆମେ ଟିକେ ଦହିଟା ପିଇନେଲୁ 20 ଟଙ୍କା ଲେଖା ଦେଇକରି। ଯେନ୍ ମିଠା ଲାଗୁଛେ, କାଣା ଲେଖା ହେଇ ନବ। ମସ୍ତ ଲାଗଲା ଭାଇ, ତାରେ ପିଇଲୁ, ତାର ଆମର୍ ଜର୍ଣ୍ଣିଟା ଫେର୍ ଷ୍ଟାର୍ଟ କରିନୁ ଇହାଦେ। 20 ଟଙ୍କା ଥି ନାଇଁ ପୁଷେ କାଣା, ପୁରା ପୁଷାବା ଭାଇ, ପାଏନ୍ ଟିକେ ବି ନାଇଁ ମିଲବା ସେ ଉପରେ, ବୁଝିଲ କି ନି? ଆର୍ ଚାଲ ଆମର୍ ଜର୍ଣ୍ଣି ଷ୍ଟାର୍ଟ କରୁ। ସେ ହିଆଡ଼େ ଦେଖ ଆମର୍ ଗାଡ଼ି ଅଛେ, ଆର୍ ଆମେ କେତେ ଚାଲତେ ଲାଗଲୁ ଦେଖ ଏଇଟା। ବହୁତ ଗୁଲଗୁଲା। ଆର୍ ମୋର୍ ବୁଠେ ମତେ ପୁରା ପଥର ବାଇ ଦିଶୁଛେ, ପୁରା ବମା ବମା ଚଘି ଯାଉଛେ। ହେଲା? ବହୁତ ଦୁଃଖ। ହେଲା? ବାଜାର ପିରେ। ପୁରା ସବୁ କରାହଉଛେ। ବହୁତ ଷ୍ଟ୍ରଗଲ କରାହଉଛେ। ଇଟା ସେ ଦୁଃଖ ରେ ବୁଆ। ମୋର୍ ମାମୁ ତ ବିୟର ବୋତଲ ଧରଲାନ ରେ ବୁଆ। ଏ ଦେଖ ତ, ହେବାଟୁ ହେଇଥିଲା, କେତେ କିଲୋଟା କିଣିଲି ଦେଖ। ହେଁ? କେତେ କିଣିଲି କିଣିଛୁ ଆମେ। ବହୁତ ଗୁଲଗୁଲା ହୋ ମା, ଚଘଲା ଚଘେଇ ଯାଉଛେ ନା। ବଲରାମ ଅଛି, ତାପରେ ଦୌଡ଼ି ଦୌଡ଼ି ଚଘେଇ ଯାଉଛେ, ଆମେ ଟିକେ ମୁଟା ସୁଟା ଟୋଟାଲି ଚଘେଇ ନାଇଁ ପାରବାର୍। ଚନ୍ଦା ଚୋଟା ଅଲଗା ହଉଛେ, ଇତେ ଭଲ୍ ଲାଗା ତଥାପି ଚଘୁଛେ। ଆର୍ ନ୍ୟାଚୁରାଲ ଭିଉଟା ଦେଖି ବହୁତ ଭଲ ଲାଗୁଛେ, ପୁରା ଶାନ୍ତି ଲାଗୁଛେ, ପୁରା ଶାନ୍ତି ଶାନ୍ତି ଲାଗି। ଦେଓମାଲି, ଦେଓମାଲି ଏ। ସବୁଆଡ଼େ କୁହୁଡ଼ି ବି ହେଇଛେ। ନେଚୁରାଲ, ନେଚୁରାଲ। ପାଗଲ ହେଇଯିବ, ଭାତ ପଖାଲ ବି ଖାଇବା ନାଇଁ ଲାଗେନ। ଭାଇ, ପାହାଡ଼ି। ମୋର୍ ମାମୁ ଟିକେ ମଦ ଟିକେ ପିଇ ନେଇ ବେଲେ ବହୁତ ଫୁଟାଣି ମାରୁଛେ। ରନ୍ଧା ମଦ ପିଉଛେ କୋରାପୁଟ ଏରିଆ ଆସିକରି। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ପତର କାଁ କର କହ, 20 ଟଙ୍କା ଦେଖୁ। ଚାଲ ବିୟର ପିଇବ ବୋଲେ ନାଇଁ ବୁଲଛନ୍, ଖାଲି ଖୁଲାଟା ଖୁଲାଟା ବୁଲଛନ୍। ମଦ ପିଇଲ ଠିକ୍ ହେ, ବେଶୀ କାଁ ଦେଇ। ଆର୍ ଏଟା ଦେମାଲି ଉପରେ ଆମର ଏବେ ନାସ୍ତା ଚାଲବା, ଏଟା ସ୍ୟାଣ୍ଡୱିଚ। ମାମୁ। ଏଟା, ହଁ, ମ୍ୟାଗି। ମ୍ୟାଗି, ମାମୁ, ମାମୁ, ଦି ମାମୁ ଖାଇବା ଲାଗି ମ୍ୟାଗି। ଅଣ୍ଡା ଅମଲେଟ ହେଇଛେ। ଏଟା ଉପରେ ଖାମୁ, ଏଟା ଉପରେ। ଦେଖି ପଡୁଥ ଉପରେ ଗୋଟେ ଖାଇବା, ଗୋଟେ ମଜା ବି ଅଲଗା ଲାଗ୍ବା ଟିକେ, ଜାନଲ କି ନି? ଗୋଟେ ସୁଖ ବୋଇଲେ ସୁଖ ଆଏ ବୋଇଲେ କି ସବୁ ଭୁଲି ଯିବ ରେ। ମ୍ୟାଗି କେବେ ପସନ୍ଦ ହରେ ପିଲେ? A few moments later. ଆର୍ ମୋର୍ ମାମୁ, ଏ ମାମୁ, ତୁଇ ଚରେଇ ଦେଲୁ କେଁ ମାମୁ? ତୋର୍ ବାଟେ। ହେନ୍ତା କେଁ? ବେକା କାଣା ଲଗେଇଛେ ହୋ, ତୋ ପୁଆ କାଣା ଲଗେଇଛେ? ବହୁତ କଡ଼ା ହେଇଯାଉଛେ ରେ ପିଲେ। ଚଢ଼ବାରଟା ବି, ଚଢ଼ବାରଟା ବି। ହେତେ ଦୂର ପୁରା ସେ ଟିପିରୁ ଦେଖ, ପୁରା ଏଟା ପଲେଇ ଆସ୍ଲୁନ ଏଟା। ପୁରା ତଲ୍ ଯାକ ତଲ୍ ବେଲେ ତଲ୍ ଭାଗେ ବି ନାଇଁ ହେବାର୍ ତଲେ ଏଟା। ଆର୍ ସେ ତ ପୁରା ଭାଗରୁ, ପାଞ୍ଚ ଭାଗରୁ ଭାଗେ ଦେଇଛୁଁ ଏଟା। ଆର୍ ଆମର୍ ଖାଲୁ କିନି ଅଛେ ଦେଖ, ପୁରା ଜୁମ୍ କରି ଦେଖ। ପୁରା ନାଇଁ ବି ଦିଶବାର୍ ଦେଖ, ପୁରା ହେଟା ନାଇଁ ବି ଦିଶବାର୍ ହେ ଜାଗା। ହେଲା। ନାଇଁ ଦିଶବାର୍ ବି। ଆର୍ ମାମୁଁ ଭଞ୍ଜା ଏଟା ପଲେଇ ଯାଇଛନ୍ ନାଇଁ କେଁ? ମାମୁଁ ଭଞ୍ଜା ପୁରା ଦୌଡ଼ିଦେଲା, ଆମେ କୁଦୁଛୁଁ, ଆମର ଅଧା ବି ହେବାର୍ ଦରକାର ନାଇଁନ। ତଲକେ ଫେର୍ ଭିଡ଼ିଓ ଦେଖାମା, ଚାଲ।